ຄ່າເຄື່ອງບິນໄປກັບ ຄ່າຢູ່ຄ່າກິນ ຄ່ານັ້ນຄ່ານີ້ ແມ່ນບໍ່ລະ? ກໍເລີຍບອກວ່າໃບລະ 35,000 ແຕ່ຫຼວງພໍ່ເພິ່ນມາຝາກນີ້ຟຣີເດີ ແຕ່ວ່າມີຂໍ້ແມ້ວ່າເດ້ ຄຸນຍາຍ ພໍ່ໃຫຍ່ແມ່ໃຫຍ່ ໃຫ້ເອົາເຂົ້າມາຈັງຫັນຈັງເພນຄູບາຢູ່ນີ້ຕະຫຼອດປີເດີ ມີຂໍ້ແມ້ເທົ່ານີ້ນະ ຊິໄດ້ເພິ່ງພາອາໄສ. ອັນນີ້ເປັນພະພຸດທະຮູບ ເພິ່ນເອີ້ນວ່າພະພຸດທະເມດຕາ. ຫຼວງພໍ່ນີ້ຊື່ຫຼວງພໍ່ພະພຸດທະເມດຕາ ເປັນຮູບຈຳລອງເພິ່ນ. ຄັນແມ່ນໄປປະເທດອິນເດຍທີ່ເພິ່ນພາກັນໄປທົ່ວໄປ ຜູ້ສະແຫວງບຸນໄປ ທີ່ເຫັນຢູ່ນີ້ລະ ກໍໄປໄຫວ້ຫຼວງພໍ່ອົງນີ້ລະ. ອົງຈິງເພິ່ນຢູ່ໃນມະຫາເຈດີພຸດທະຄະຍາ ເນຍ ທີ່ທ່ານອາຈານສົມປອງ ທ່ານທະວັດໄຊ ພາກັນໄປ ກໍໄປໄຫວ້ຫຼວງພໍ່ອົງນີ້ລະ. ອາດຕະມາຢູ່ມາລະ 30 ປີ ກໍໄຫວ້ຫຼວງພໍ່ອົງນີ້ລະໂຍມ. ອາຍຸພະພຸດທະຮູບອົງນີ້ນັ້ນແມ່ນອາຍຸເພິ່ນປະມານ 1,500 ປີ 1,500 ປີໂດຍປະມານ. ແຕ່ວ່າສາສະໜາພຸດເຮົາມີຕອນນີ້ 2,568 ປີແລ້ວເນາະ ປີນີ້ ພ.ສ. ນີ້. ແຕ່ວ່າພະພຸດທະຮູບອົງນີ້ເພິ່ນສ້າງຫຼັງຈາກພະພຸດທະເຈົ້າປະລິນິບພານໄປແລ້ວ 1,000 ປີ ຈັ່ງສ້າງພະພຸດທະຮູບອົງນີ້ນະ. ດັ່ງນັ້ນເກົ່າແທ້ເດ້ ເກົ່າແກ່ ຖືວ່າເກົ່າແກ່. ຢູ່ບ້ານເຮົານີ້ ພະພຸດທະຮູບ 1,000 ປີມີຢູ່ບໍ່ພໍ່ໃຫຍ່? ມີອົງໃດແດ່ 1,000 ປີ? 1,000 ປີເນາະ. 800 ປີມີຢູ່ສຸໂຂໄທພໍ່ໃຫຍ່. ພຸດທະຮູບເກົ່າແກ່ທີ່ສຸດຢູ່ສຸໂຂໄທ 800 ປີ. ແຕ່ວ່າມີຕາມປະຫວັດກໍຄືພະແກ້ວມໍລະກົດ. ພະແກ້ວມໍລະກົດນີ້ມາແຕ່ປະເທດອິນເດຍພຸ້ນເດ້ ຢູ່ວັດພະແກ້ວ. ຄັນແມ່ນເຄີຍໄປກຸງເທບ ຢູ່ຂ້າງສະໜາມຫຼວງນະ ວັດພະແກ້ວນັ້ນນະ ອົງນີ້ຕັ້ງແຕ່ສະໄໝພະເຈົ້າອະໂສກພຸ້ນລະນະ. ວ່າກັນວ່າກ່ອນພະເຈົ້າອະໂສກອີກນະ ອົງພະແກ້ວມໍລະກົດນີ້. ແຕ່ວ່າອົງອື່ນໆນີ້ບໍ່ມີແລ້ວ ມີແຕ່ທີຫຼັງທັງນັ້ນ. ຖັດມາກໍກຸງສີອະຍຸດທະຍາ ມາກຸງລັດຕະນະໂກສິນນີ້ ກຸງລັດຕະນະໂກສິນກໍ 250 ປີມານີ້. ເພາະສະນັ້ນມື້ນີ້ຍິ່ງກວ່າຖືກລາງວັນທີໜຶ່ງ ວ່າຈະ ໂອ້ ເພິ່ນແນວໄປ ອັນ ສວດມົນນີ້ ວ່າຊິມີໂຕໜັງສືຂຶ້ນມາບໍ່? ໃຫ້ຮູ້ວ່າໄດ້ຮັບ ອັນ ພະພຸດທະຮູບຈຳລອງ ໃຫ້ໄປໃສ່ກອບໄວ້ເດີ. ໃສ່ກອບໄວ້ປຶດເຮືອນພຸ້ນນະ. ຄັນແມ່ນບໍ່ມີບຸນກໍບໍ່ໄດ້ເດ້ນີ້ ໄປຮອດ ອັນ ພຸດທະພູມອຸບົນເບິດທັງເດ້ນີ້. ອັນຄຳວ່າພຸດທະພູມອຸບົນນີ້ ບ້ານເກີດອາດຕະມາ ດຽວຊິໄປນອນມື້ແລງນີ້ ໄປຮອດເບິດເດ້ນີ້ ເຫຼືອບໍ່ຢູ່ຈັກແຜ່ນນີ້ ພໍ່ໃຫຍ່.